কলা চম্পক বরণারে বরণা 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 চম্পক বরণারে যাউটু সবে চম্পক বরণারে অনুগ্রহ করি অনুগ্রহ করি অনুগ্রহ করি চম্পক বরণারে যাও চোষতে গেলে যাও চোষতে চম্পক বরণারে যাও চোষতে গেলে যাও চোষতে চম্পক বরণারে গলা মারু অছি মারো মারো সে মারো মাগর বহুচিয়ে পচ সার হে বহুচিয়ে পচ সার বহুচিয়ে পচ সার ভিঙ্গি দেলানে ভিঙ্গি দেলানে ভিঙ্গি দেলানে কাম সদিরে চম্পক বরণারে কেড়ে যাও চোষতে কেড়ে যাও চোষতে চম্পক বরণারে গলা উড় জকল সরুতর জকল সরুতর ধারিণী প্রেম দর ধারিণী কর প্রেম দর ধারিণী কর ভাই দেই তু কাপ বলি তরলি ভাই দেই তু কাম বলি তরে ভাই দেই তু কাম বলি তরলি ভাই দেই তু কাম বলি তরে এদিকে করুণা করে পুনরে চম্পক বরণারে কেড়ে যাও চোষতে কেড়ে যাও চোষতে চম্পক বরণারে যাও গলা যেবে তুহি বর্জিবু ধন দেবী জীবন দেবী জীবন দেবী জীবন ববুলু বসিକି শুনছি পালা তো ଗାଁରେ କହିବୁ ଦାଦା କେମିତି ଖଟୁଛି ମଣିଷ ମରିଯିବି ବୁହା ହବ ଲାଷ୍ଟ ମୋର ମଞ୍ଚ ଉପରେ ଡ୍ରେସ ପିନ୍ଧିକି ଠିଆ ହେଲେ କାହାକୁ ଛାଡ଼ିବିନି ଓଡ଼ିଶାରେ ବଞ୍ଚିଥିଲା ପର୍ଯ୍ୟନ୍ତ ମୁଁ ଶ୍ରୋତାଙ୍କର ସେବା କରିବି ଗଲା ଯେବେ ତୁହି ମରିଯିବୁ ଧନ ତେବେ ତେଜି জীবন দেবে জীবন দেবে জীবন নিজ বাঙ্কা নিধি ভাস্করি বনাই দিজ বাঙালি দিবাসরে বনাই ଭଲ ବାୟକଟେ ହବୁ ଖାଲି ମୋ ସାଙ୍ଗରେ 10-50 ରାତି ଖଣ୍ଡେ ଗାଇବି ତତେ ଗୋଟେ 1 ନମ୍ବର ବାୟକ କରିକି ବାହାରି କରିବି ମୁଁ କଥା ଦଉଛି ନିଶ୍ଚିତ ତୁ ଏ ଗାଁରେ ଗୋଟେ ବଡ ବାୟକ ହବୁ ଏ ବର୍ଦ୍ଦି ଛୁଇଁକି ନିୟମ କରିକି କହୁଛି ଆଉ ଯଦି ବୋଲଣ ମାନିବୁ ତାହେଲେ ବେଘରିଆ ବିଜାତିଆ ଛୁଆ ହେଇକି ରହିବୁ ଗଲା ନିଜ ବାଙ୍କା ନିଧି ଭାଷରେ দিদি যো বাঙালি দিবাসরে সুরাতি গলা হরিরি পুয়ঙ্ক
ମାତିବା ସତେ আরে তু গরিব পিলাটা ମୁଁ ଜାଣି ସାରିଛି ସବୁ ଦିଥର ଆସିଲି ମାରୁତି ତୋର ଗାଁକୁ ଆଉ ତତେ କଥା ଦଉଛି ଆସନ୍ତାକାଲିଠୁ ଆଉ କୋଉ ଗାଈକୁ କାହାକୁ ଯିବୁନି এই বুড়াটাকে সাঙ্গের নেই গোটে বাইকরে ডবল দুই জন যাক যাব যেতে পয়সা খরচ সব যাক নরসিংহ ভোটা দেব আর তো পরিবার বি খাইবা পিবা পিন্ধিবা লগাইবা কিছু ভুল হবনি মু মনুষ্য উপরে কହୁছি বলা হরিরি পুঙ্ক রাতি বাসতে চম্পক বরনারে কেনে যাও সদকে যাও সদে চম্পক বরনারে नहीं देला हंस कहला बढ़िया झील पिला ठीक करकुटिया नुह भारी सुंदरी झीटे राजा तो मन खुश हो मत छाड़ सांगे सांगे छाड़देला किए ना राजा ताने राजाटा कौन गोटे स्त्रैण आम कहे पुण्य श्लोक नल राजा पुण्य श्लोक युधिष्ठिर पुण्य श्लोक वैदेहिश्च पुण्य श्लोक जनार्दन आम जहाँ पुण्य श्लोक कहे से गोटे झील पिला देखिए एमती हम आम पुण्य श्लोक कह गोटे माइपी छुआटा देखी जे काम बाण रे संभोग हम ताकू आम कह पुण्य श्लोक भगवान राम जाऊ अरे इतने माइक गुरा कौन लगे शंकर भाई कर भगवान राम जाऊ माँ सीता जाऊँगी सांगे लक्ष्मण अच्छा पाखे पितृ सत्य पालन कर बणु बाबाजी माने देखीदे क्या ना राम कहले पालो ये जो सुंदरी झील पिलाटा जाऊँगी जोगु ये भगवान राम जमी मु काली कहूली जिते बेले आम पाठ पढ़ुलु 8गड़ कॉलेज काठिया भाई जाऊँ जो सुंदरी झील माने जीवे चलिक कॉलेज आम टोका टोकालिया बोथु मुझे माइचियाटा मोर क्या अनैबार ना कि क्या देखार नहीं मत डाकती माइचिया नृसिंह होता झील पिला जाऊ पालो यहाँ गोलाप फूलटा जाऊ ये जो झीलटा जाऊँ केड़े सुंदर यहाँ रजनीगंधा होथव कहीं ना माने देखती मने मने भावती भगवान राम जाऊँ सीता जाऊँ सांगरे बाबाजी पंझा अनेई दे बोले झीलटा जो राम हूँ भगवान राम जामी जाऊ गोटे पद गाऊ जाऊ एति भल लगिला एते खराब शरीर रे आज पर्यंत पाला गाई नी डॉक्टर मना कर 6 मास पाला गाई मु मारुटिकर गाँ नमस्कार करुच्ची आगो कहीं ना आपण पाला गाइबा दरकार नहीं चौकी टे पकई दबू घंटा टे केवल बसवे आपण को केवल लोक टे देखीदे आम मन शांति होगला कारण आम गाँ पाख लोक मैंने कहते नृसिंह को डाकी तो सी आसबनी कहली ना जीवी सेमती बाबाजी माने बसुंती प्रतीक्षा रे प्रभु दर्शन करेंगे राम लक्ष्मण सीता आसुन देखीदे बाबाजी पंझा टे जगी की बाटे कारण मो बाटा टे अलग प्रकार बापा कला बिहर बिहरु दंड गारण्ये
বনদ শ্যাম কাহু শ্যাম কাহুয়ে থিলা শ্যাম কাহুয়ে দিলা বন শ্যাম কাহু কইলা এরা মাকি তব কলা বন যায় কাহু কাহু বনরে দিলা বন যায় কাহু বাবা জীবন যা দেখিলে কলে ঠিক পুଅ ପିଲା ଜୀବନଟା ଭଲ ନୁହେଁ ଝିଅ ପିଲା ଜୀବନଟା ଭଲ। ଆମେ ଦିନେ ଘରେ ସ୍ୱାମୀ ସ୍ତ୍ରୀ ଝଗଡ଼ା ହେଲୁ ପାଲା ସାରିକି ମୁଁ ଘରକୁ ଯାଇଛି ପୁଣି 2 ଘଣ୍ଟା ଗଲା ପରେ ଉଠିବି ସେଜୁରୁ ପାଲାକୁ ଯିବି ଦିଟା ସ୍ତ୍ରୀ ଖାଇବାକୁ ଦେଲେ ଯିବି ନା ସେମିତି ଯିବି ମୁଁ କହିଲି ଏଇ ଶୁଣଛ ନା କଣ କହିଲି ଖାଇବାକୁ ହେଲାଣି ନା ତମେ ଭାଇ ଖାଅ ମୁଁ କହିଲି ଆଲୁ ମୁଁ ପାଲାକୁ ଯିବି ତାପରେ ରାଗ ଟିକେ ପୁରୁଷପର ବଢିବନି ନିଶ୍ଚିତ କହିଲେ ଆଲୁ ମୁଁ ପାଲାକୁ ଯିବି ତୁ ଖାଇବାକୁ କରିନୁ ନା କଣ କରିଥାନ୍ତି ଖାଇବାକୁ କାଲିର ଭାତ ଅଛି ସଜ ଭାତ ଟମାଟୋ ବାଇଗଣ ଦିଟା ପୋଡି ଦଉଛି ଖାଇ ଦେଇକି ଯା ମୁଁ କହିଲି ଠିକ ମୋ ଜୀବନ ଅନୁଷ୍ଠାନ ମତେ ମୃଗ ମାଂସ ଖାଇବାକୁ ଦଉଛି ମୁଁ ଫୋପାଡି ଦଉଛି ମଟନ ଚିକେନ ଫିଙ୍ଗୁଛି ମତେ କହୁଛୁ ଟମାଟୋ ଦୋଳା ଖାଇକି ଯିବି ଠିକ ମୋ ଜୀବନ ମୁଁ କିଆ କରି ମୁଁ ପୁଅ ପିଲା ହବାଟା ବଡ ଭୁଲ ହେଇଗଲା ବିଧାତା ଭଙ୍କୁ କରନ୍ତା ନାରୀ କରନ୍ତା ନାରୀ କର ଏ ହୁଅନ୍ତେ କଦମ୍ବ ଧାରୀ କର ଏ ହୁଅନ୍ତେ କଦମ୍ବ ବାଳି ବ୍ରହ୍ମପଦ ବିୟ ବାହେବ କିସ ପ୍ରଥମେ ବୁଝରେ ବାହେ ବହୁତ କହିବା କିପରି କାବି ନିବେଶ ପୁଲକିତ ଶରୀର ବିଚାକୁ ଶୈଳ ସଳିତା ବିଚାକୁ ବିଚାକୁ ମୁଁ ଯେ କାମ ସଳିତା ବିଚାକୁ ଯେ କାମ ଶରୀର ବିଚାକୁ ରାଜା ନଳ ଲୋଭ ଦେଖେଇ ଦେଲା ଗୋଟେ ହିରୋଇନ ବି ତିଆରି କରୁଛି ଗୋଟେ ହିରୋଇନ କି ବାହା ରାଜା ଦମଙ୍କର ଝିଅ ନାଁ ହଉଛି ଦମୟନ୍ତୀ ଭାରି ସୁନ୍ଦରୀ ସମୁଦ୍ର ମନ୍ଥନରେ 14ଟା ଜିନିଷ ବାହାରିଥିଲା କଣ କଣ ଏ ଝିଅଟା ଦେହରେ 14ଟା ଜିନିଷ ସମୁଦ୍ର ମନ୍ଥନ ଜିନିଷ ଅଛି ଆଉ ବିଶ୍ୱରେ ଏଭଳି ଝିଅ ଅନ୍ୟ କେହି ନାହିଁ ଯେମିତି ସମୁଦ୍ର ମନ୍ଥନରୁ ବାହାରିଥିଲା ଅମୃତ ସୁବର୍ଣ୍ଣ କଳସୀ